ရှင်ရှင်ပြားရဲ့သိချင်းရှင်ပြားသားတို့ရဲ့သခင်ပြားမိခရစ်တော်ပြားမိမိခဲ့တဲ့မင်းရှင်ပြင်းတဲ့ယုံကြည်သုံးတဲ့သူများခရစ်တော်ပြားနဲ့ထမ်းမြှောက်တဲ့သခင်ပြားမိမှာကျွန်တော်ဒီဘက်ဒီမှာလာရောက်ပြီးတော့ကြောက်ရင်ပြုတ်ဝေဖို့ပဲခွင့်ပြင်ဆင်ပြီးတဲ့ကြောင့်ချက်ရှင်နာမဘုန်းကြီးပါစေ။အာမင်။ကြောက်တိုင်းလည်းပြီးခဲ့ရပိုင်းမှာတော့တော်တော်များများပြုခဲ့ပြီ။မတူရသေးတဲ့ဒီနေ
အဲဒီဥစ္စာရဲ့ဖွင့်ပေးမှုနဲ့တူကျေးဇူးတင်စွာဖော်ပြခြင်းတူကျွန်တော်တက်တာဘလို့ကျောင်းလေးလာဆိုတော့ကျောင်းလာရတယ်အနည်းငယ်လေးကျွန်တော်ဝင်းကတော့တက်တည်ခံခြင်းနဲ့အော်ကျွန်တော်မိသားစုကခရီးရမိသားစုကမွေးဖွားလာတဲ့တားပြောင်းဖို့ဖိုးဖွားတွေကစင်ဆက်ကနေစပြီးတော့ဝင်းယုံကြည်သူတွေဖြစ်တယ်ဘုရားပါတယ်ဖြစ်ပါတယ်အမေဘက်ကဖိုးဖွားတွေကကျောင်းပေါင်းမြင့်ကျန်ဘက်ကဖြစ်တယ်ဒါ
ပါကြီးတို့ဖြစ်တယ်။မြေစင်ကလေးကဟာကင်မိခင်သူတင်မှုနဲ့ကြီးကျွန်တော်စီကံတင်ကြရတော့လာရတယ်။ဒီနေ့လည်းစီကံနဲ့တွားနေရတာမြေဥစုဖောက်ကင်မိခင်တွေပွဲလိုက်ပြလိုက်တဲ့အမွေပဲဖြစ်ပါတယ်။စာအုပ်လည်းကျူစားသင်ခိုင်းနေစာလည်းကျူစားပါတယ်။တော်တော်လေးဖြစ်ရောက်ပြောင်းလည်းကျူစားခဲ့တယ်။အဖေမိရဲ့တော်တယ်မှုတော်မှနေရင်လည်းကျွန်တော်ညီကိုတော့ရခင်မတန်းပါအိမ်မှာပါကောင်းတယ်ကြီးကြီးမားမားပ
ตัวจ้องให้มีรู้จ้างนี่จ้องตัดตัดเป็นรู้จ้องทำไมอ่ะรู้เพี้ยนเอามาเลยไม่ใช่เอาแล้ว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 เอ
ตะเมตะเฉิงมาอภิอาขึ้นบ่นี่จังตะเนี่ยมาต้งเนี่ยต้งเนี่ยต้งเนี่ยเนียอ่ะแหละอย่างนี้เป็นมาต้งเนี่ยกูมาต้งเนี่ยเมงลามาต้งเนี่ยตะปรมิตรามาต้งเนี่ยนอกจากต้งนี่จ้ะรออีอย่างกูมายောက်ละ 4 ยုံจုံมาพี่ๆอ่ะดูแลท่อ 4 ตัวเจ้าเราเนี่ยก็ต้องอัธกะต้องบ่นี่เนาะอัธกะต้องเนี่ยนี้ดาอัธกะ6แล้วจรเราเอ่อคุณน่ะม้วนเนี่ยมิชชั่นม้วนเนี่ยหัวชันซิลี่จ่อไล่อยู่มั้ยเลยแล้วจรเราดอว่าบาเปียวเลยสรเอาเจ้านี่มาตัวเนี่ยให้เจ้าอ่ะโหชันซิลี่ไปเต็มไม่กล้าหมดเลยอ๋อเออเอ็มมาอโลงอ่ะหนูไม่กินเลยญาติเลยบ่นี่เออเราไปปุ๊บเลยสรอัธกะติดเจ้าปุ๊บมั้ยปิจิกรันแล้วขอเองบโกกรันบ่นี่ อีโนมิชชั่นจองบ่นี่ตอนแรกก็สิจักละมาไอ้จองตาตาตานาปิ่จองบ่ติ่งไล่ตาอันนี้ไอ้มาตุ้ยตะเงินจีนอะไรเกยินสรแล้วเสี่ยจีอู้ฮ้องมาบ่ขอดอกไอ้จองมาตั้วท้าเมย์สรจองไอ้จองมายောက်กว่าเนาะจองจองละปีมาเอ้อโหพยาเกยินจันสีบาล่ะหลุตีล่ะบ่ไอ้มาครินเนี่ยตุ้ยย่าดอกอ๋อครินเนี่ยตุ้ยฤทธิ์เจมพยาเกยินติ่งคนชิดเดหลุเปล่าดอกเดี๋ยวจองมาตลอดจ้อชั่นน่ะเปล่าเพราะจ้อชั่นสรจรพม่าลุมาพยาชิดสรชิดมา
ထောင်900ညီပေါ်မှာကျင်းဟာစွေမျိုးသားကျင်းနေတယ်မှာရှိတာ1500ရောငါ28ခုနာ1500ရော
ဒီမောင်နှံလေးသမီးသားမှရှိတယ်ဘလို့တတ်တတ်လဲကျွန်တော်မပြောတတ်ဘူးဒါပေမဲ့ဖခင်ကအသိအောင်ချစ်တယ်လို့ပြောခါမှာကျွန်တော်ကြိုးချမ်းတယ်ဘလို့ကြိုးချမ်းဆိုအေးဒီဖခင်ကလည်းငါ့နေငါ့ဘာလို့ညှင်းချစ်နေရတာလဲလို့ကျွန်တော်အဲ့လိုမျိုးဘာလို့လဲဆိုရင်စဉ်းစားတဲ့ဘဝမျိုးဖြစ်ပါတယ်ဘာလို့ဒီဖခင်ကငါ့ကိုချစ်ရတာလဲငါဘာလို့ချစ်တယ်လို့ပြောရတာလဲအဲ့တော့တကယ်ချင်းကျွန်တော်
တယောက်ဆိုတော့သူတို့တီးတော့ဖတ်ကွာလို့တငင်းချင်းတယ်ပြောတော့ဘာမှကျမ်းစာတင်ဖို့တော့တော့မရှိဘူးကျွန်တော်ဖတ်ကြည့်တယ်ကျော်ဖတ်တဲ့ခါမှာကျောင်းစာတွေဖတ်လဲဘယ်လိုဖတ်လို့ရှိလဲဆိုလို့ရှိရင်ဥပမာကျွန်တော်တို့ကရှစ်တန်းမှာကျွန်တော်သိပ်ပံသင်ရတယ်ဆိုပါလို့အဲ့သိပ်ပံသင်ရရင်ပြတ်တန်းစာကအလောက်လောက်ပြီးပဲဆိုပါလို့ကျွန်တော်ရဲ့ mentor တယောက်ကျွန်တော်တားအနေစားရဲ့ဆရာတယောက်ပေါ့လေသူ့ရဲ့တုံတင်မှုနဲ့ညီအဲ့ဒါနဲ့ညီနောက်ထပ်ဆယ်ဥပ္ပုဖတ်နေကြအောင်အဲ့တော့သင်ရညွတ်တန်းတော့ပဲအဲ့နဲ့ညီညာတဲ့ဆယ်ဥပ္ပုတော့ကျွန်တော်ကျောင်းမှာစာတားကျွမ်းကျင်တယ်စာနဲ့ပတ်သက်တားကျွမ်းကျင်တယ်ခွန်တန်းတက်ပြီးကလေးခွန်တန်းနှစ်စာတက်ပြီးကလေးခွန်တန်းတစ်နှစ်လုံးစာချက်ပြီးသွားတယ်မကျွန်တော်ရဲ့မန်တာနှစ်နှစ်စာကျူချက်တာသူကဟုတ်ကျွန်တော်ခွန်တန်းမှာသူစာ6တန်းမှာသူစာပြီးတာအဲ့ကျွန်တော်ကဘယ်လို10တန်းဖြစ်နေကိုဝင်ထိန်လုံးခေါ်တယ်ဒါတော့ Chinese တော့ဘာပြောလဲစင်ငါညီသူနဲ့အမှတ်ဖြစ်မယ်ကျွန်တော်တွေ့ရတာအတွေ့ရင်းနဲ့ငါညီစာဆိုတာကကြိုပြီးကြည့်ရတယ်ကွာသူပြောတာတော့အဲ့ချိန်မှာဘယ်မန်တာရောက်နေပဲဆိုရင်သူက10တန်းကျွန်တော်အဲ့ချိန်မှာ6တန်းသူက10တန်းရတယ်သူဘာလို့ပြီးသားပြီဆိုရင်သူက R&D တက်ချင်တဲ့သူတယောက်ဖြစ်တဲ့ကြောင့် R&D second year သူကစာချက်ပြီးသွားတယ်အဲ့တော့ကျွမ်းကျင်လာအော်သူရဲ့သူတင်မှုနဲ့ညီပေါ့ logic ပညာရေးနဲ့ပတ်သက်တဲ့ mentor လို့ခေါ်ပါပေါ့နော်ကျွန်တော်ဥဆောင်လမ်းပြတဲ့ဆရာလို့ခေါ်ပါပေါ့အဲ့ဒါကျွန်တော်ဘာလို့စင်စားလို့ကျွန်တော်မြေမြတ်ကျွမ်းကျင်တဲ့ချက်ပြီးသားဖြစ်တယ်နော်စာရင်ဖတ်ပါများတော့ဘာဖြစ်လဲဆိုလို့ရှိရင်စာအုပ်တို့ဥမာ YouTube ပဲဖြစ်ပါဘူးစာအုပ်တို့ကျွန်တော်ရလာရင်ဘယ်လိုဖတ်တတ်လဲဆိုရင်အစားဖတ်တယ်အလေမနင်းနဲ့ဖတ်တယ်အစုံဖတ်တယ်ပြီးရင်အထက်ဟာအားလုံးခမန်းကြည့်လိုက်တယ်နောက်အားမှပြန်ဖတ်တယ်ခမန်းနဲ့လိုက်ပြန်တော့နောက်အဲ့ဒါကိုကျွန်တော်သွားနေကြအော်တကယ်ကြီးပြည့်စောင်းပြီးလိုက်တယ်ဖတ်တယ်အစားနိုင်ဖျားကင်ဒီကောင်းနေမြည်ဖန်ဆင်းတယ်ဟောဖန်ဆင်းချက်ပြဆိုပါလားအစုံဖတ်တယ်အလေဟာဒီနည်းနည်းဖတ်ကြည့်စာလံကျန်းရောက်တော့ဟောတာချင်းမွန်းနေဟာတွေပါလားတချင်းဆိုတဲ့အရာပေါ့လေတချင်းချင်းလည်းစာလံစွာပါဆိုတော့တချင်းလို့ပြောတာဟောတချင်းကလည်းတမျိုးကြီးပါလားပေါ့လေဆိုလို့လည်းမရဘူးပေါ့လေဟောကျွန်တော်မသိတာတကယ် original text ဖြစ်တဲ့ Hebrew မှာပဲဆိုလို့ရတာမြန်မာလိုပြန်ထားဆိုလို့မှမရအဲ့တော့အဲ့ဒါနဲ့ကျွန်တော်တို့ဒီနိုင်နဲ့နောက်ပိုင်းမှာကျွန်တော်စိတ်ကမှဘာပေါက်လာလဲဆိုရင်တငယ်ချင်းတွေနဲ့ကျန်းစာဖိုင်နဲ့ကျန်းစာဆွေးနွေးမှုတွေဖြစ်လာဘယ်လိုကျန်းစာဆွေးနွေးလဲဆိုရင်တငယ်ချင်းတွေဘယ်လိုကျန်းစာမှားနေလဲတော့လို့ကျွန်တော်ပြောပါတယ်အဲ့ဒါတင်ကြည့်တော့မမှားဘူးလို့ပြောပါတယ်။သူကကျန်းစာတစ်ပိုက်ကိုအလွတ်ချပြနောက်ပါကျွန်တော်အလွတ်ချကျက်စာရဲ့ကျန်းပိုက်ပေါ့။ကျန်းစာချင်းမှာဖျားခင်ပုံသွင်းမှုလားဖြစ်တယ်။နှစ်တီ36သူကအလွတ်ချပြတာ။တကယ်ချင်းကကျန်းစာကျက်တဲ့လူဖြစ်တော့။ဟာတော်ဆိုမင်းတို့ကျန်းစာဖျားအတိမတ်ပြတဲ့ကျန်းစာဆိုရင်ဒီကျန်းစာမှာရှိတဲ့ချက်လက်တွေဒီခုနဲ့တူပါကိုက်ညီရမယ်။ဟာကိုက်ညီတော့မင်းကြိုက်တင်နေရရှာကျွန်တော်ကျန်းစာရှာပါတယ်။ကျွန်တော်ဘာတွေ့လဲဆိုလို့ရှိရင်တော်လေရာကျန်းခိုင်း25ပိုက်ငယ်ကိုကျွန်တော်ဖတ်တယ်။ဟောတဲ့အစရိုင်းပါတော့တော့ကျွန်တော်ဘာစိတ်ဝင်စားဆိုခုနကျွန်တော်ပြောလို့ကနန်းနေသိစိတ်ဝင်စားတာခုနှစ်ထိပဲစိတ်ဝင်စားတော့မယ်လမ်းမှာသွားနေနေကားနံပါတ်တွေအလိုတောက်ပေါင်းပြီးသားနှုတ်ပြီးကျွန်တော်လိုရောပေါ့ဒီမှာလေကျွန်တော်အော်တာကျွန်တော်တင်းတဲ့အိမ်ကိုတက်တဲ့ခါမှာလေလေကတိကဗနက်စီကို15ပြည့်ရှိတယ်15ပြည့်15ပြည့်နှစ်ခါတက်ရတော့အဲ့လိုပဲဒီမှာချင်းတက်တော့15ပြည့်ရှိတယ်ကျွန်တော်အော်တာတော့ကျွန်တော်ဆက်ဝေးနေကြည့်လို့ရည်ကြည့်တာပေါ့လေအလကားနေနေအော်18 18ပြည့်ဘာလို့များလုပ်တာလဲအဲ့လိုမျိုးကျွန်တော်စဉ်းစားတာအော်ဒီမှာတော့ကျွန်တော်တည့်ရင်ကိုကျွန်တော်အောက်ကနေစရတော့တက်တဲ့ခါမှာ15ဖြစ်လောင်းနေလေးကိုလိုက်နောက်ထပ်15ဖြစ်အဲ့တော့နောက်ပြီးတော့ကျွန်တော်အဲ့ညာကြာရင်းညာကပထမတက်တုန်းကတော့ကျွန်တော်လည်းပိုးရတဲ့သမီးတွေကဟာဆရာ lift နဲ့တက်ဆို lift နဲ့တက်သွားတော့အပြန်ကျတော့ဆင်းအောင်ဆိုဆင်းတော့ရည်ချီတော့15တိဖြစ်အဲ့အဲ့ဒါဘာဒီလဲပေါ့ကျွန်တော်ဆိုတော့ကျွန်တော်ရဲ့ observation ကျွန်တော်ပြောပြတာအဲ့လိုအမြင်နဲ့ကျွန်တော်ကိန်းကနေပတ်သက်အမြင်နဲ့လေးလာတာကားတွေဆိုလို့ကျွန်လဲနံပါတ်တွေပေါင်းပြီးစားမြောက်ပြီးစားနှုတ်ပြီးစားအဲ့လိုလုတ်တက်တာအဲ့ကျန်းစာထဲမှာရှိကိန်းကတွေ့တာအဲ့လိုလုတ်တက်နေရှိတာလုတ်တော့အမတကယ်ဖြစ်ဖြစ်ကတော့နော်ခရီးရန်ဖြစ်ပြန်ကျော်သိလာတာပါတကယ်ဖြစ်ဖြစ်ကတော့ဗာလဲဆိုလို့ရှိရင်ဟိုလာတိုးလေကျန်းခိုင်25ပိုင်ငယ်ကိုမှာမတရားတဲ့မိတို့မိဝဲချင်းအဖြစ်နဲ့ထိုဘေးဖြစ်တည်သောသူပေါင်းက2400လို့ပြောတာအဲ့နဲ့ကျော်တိချဝိုက်ထားလိုက်အဲ့ကြောင့်အောင်ရှင်မောလူကကော်ရီဒိုရာစာဖရန်ဆောင်ခိုင်းတဲ့စင်မှာပြောတဲ့ခါမှာတည့်ရဲ့ချင်းတွေတည်တဲ့သူက2300ပြောတော့ဟာကြိုက်ပြီဒီမှာ2300ဒီမှာ2300လာစမ်းပြင်ရတယ်ကဲဖြည့်ရှင်းလောက်ဒီ
ဒီမှာနှစ်ပေါင်းသုံးတော့1000กว่านี่တွေ့လာအဲ့ဒါမင်းတို့ကြာတာမားတယ်အဲ့လိုနဲ့ကျွန်တော်တိုက်ဖြစ်နေခရင်ကျွန်တော်များများသူတို့ဘာသာကျွန်တော်မယုံတော့ဖြစ်သွားတယ်နောက်ပိုင်းမှာကျွန်တော်ခရင်ဖြစ်လာမှာကျွန်တော်ဘာသိလဲဆိုတော့ဒီကတော့ခဏဖေရလွယ်လွယ်လေးပါထိုဘေးဖြင့်တည်တော့သူဘာဝတ်ပေါင်း၄000ဆိုတာအစအဆုံးပြောတာပေါ်လူပြောတာတည့်ရဲ့ထဲမှာတည်တာနှစ်ပေါင်းသုံးတော့မပြောတာအဲ့တင
ပါလားသိဘူးနောက်ကဒါပေမဲ့တေချမ်းဖတ်တယ်ရှုရောမြန်သိမှာပါရှင်မသက်ပြန်ခိုင်း၁၀ပိုက်ငွေ၂၆နဲ့၁၈မှာပါပြောဆိုရင်စာငင်း၂កောင်းလေးအတရီတပြားဘိုးနဲ့ဝယ်ရတယ်လို့ပြောတပြားဘိုးဝယ်၂កောင်းလို့ပြောတာလူကစနေ၆ခွန်မှာကြတော့၂ပြားဘိုးဝယ်၄កောင်းရမှာ၅កောင်းဒါမှားပြန်ပြီးတွေ့လားဟုတ်တယ်ဘိုးဘယ်လိုဆိုတော့ကြောက်ပြားဘိုးဆိုတော့လေ၅កောင်း เฮ้ยอะไรบลูผิดตาเลยเอ๊ะอะไรอย่างมึงจะละหมาเหรอเปล่าแต่นอกไปเจอแล้วจะจ้องจ้องผ่านนี่แหละตันชิโนเนี่ยเราพยายามอ้อใส่ก็จ้องตรงเต็มมาเลยพอตรงนั้นเสร็จตะปยาบูเนี่ยเวลา2กองเนี่ย2ปยาบูเนี่ยเวง5กองบ่รู้ผิดตาเปสมากองอ่ะอเสร็จยาแล้วก็เปล่าไปก็ไปน้ําเลยนะอะไรผิดไปจ้องอาชะไต่ตัวอ๋อหุบตาเว้ยอะไรจ้องเครียดจ้องเมี้ยวๆบ่รู้ปล่อยเลยเสร็จจ้างสาเยโอ มาไกลนี่แหละพี่หยองๆอย่าเลยอ้ายชื่อดอกอันนี้จ้องไต่ผิดไปเลยเหรอจ้ะวันละวันตาเลยบ่จ้ะวันตาเลยจ้องตะเงินเนี่ยชัชเมนต์ตัดดอกจ้ะเลดูเว้จ้างสาลาซุนนี่เหรอแล้วจ้ะบาซุนนี่เลยสิงเก้งไหนอารมณ์ผะพี่แล้วด่ามาเลยด่ามาเลยด่าบ่เข้าเป็ดเนาะจ้ะรู้ซุนนี่ป่วยอย่าบาผิดตัวเลยสิงจ้างสามาจองซุนนี่ป่วยผิดเนาะไอ้แม่จ้ะบลาบลาตุนเนี่ยดูชื่อเลยจ้ะ6นี่ตากะล่ะจ้ะดูคาซินซ้าจ้ะเลยเอ้าจ้
อะไรอยู่อะไรเปล่าเราจะเอาตาข้างนี้ตัวเราบอกว่าเลยมาเรียกเป็นตาเราเจ้าเลยมามาลีนี่แหละเป็นตาเดียวทำไมเจ้าเราไม่รู้เพียงนี้ล่ะเลยสิเจ้าเราจะสั่งพันนี้พันนี้เนี่ยจะไอ้เช่นมาสักเงี้ยเอาไปสักเงี้ยเอาไปแต่เจ้าไม่เอาไปแล้วที่มาเจ้าเราถึงเราจะว่าเซรามาลีบาบาปัตมาเนี่ยมาต้มบาบา ดูที่อันนี้มาหน้าเสด็จบาลาจีมาหน้าเสด็จบาลาลูกจ้าเราคงยากจ้าเราพยาบาลเจ้าทาบีเลยนะตาหารุ่มอยู่เรื่อยมาเซลล์มันมีชีวิตเซลล์มันยากเลยสุดอะเซลล์เซลล์หมดอันนี้เซลล์มาเลยมาเลยคงยากเอาเลยปัจจุบันนี้มาเลยลงดูลีบาบามาต้มมาลาหมดแล้วดูที่อันนี้มาเราอารมณ์เพียรเราคนนี้เพียรเราทำไมคุณอาเปียวปาเทียดีอ่ะนี่อ่ะยังเสด็จบาลาเพียรอ่ะมาอารมณ์ว่ากลุ่มทุกอย่างที่ไหน เอ็นเนี่ยจะรอเมริกาคอร์ดิชเอาเมริกาคอร์เทน่าทำไมไอ้เช่นว่าเมริกาคอร์ดิชแพ้อย่างพี่แจ็คคนเดียวเพราะเราเป็นแจ็คคนมาเปียจะรอเพราะในปิวจ้าสิเซนายเนี่ยประมาณเนี่ยทุกอย่างเนี่ยอ่ะมาต้องมองในขาสี่ร้อยกว่าสี่ร้อยวันสิบเนี่ยปิวจ้าอ่ะอันนี้เขาจะรอตัวเสียแค่มาตัวอยู่ขันขันได้ขันเปลี่ยนเนี่ยพอดีเราหาซาจูซาแต่บาลูอภิมีอมันฮาร์เร ดีเซลไม่บาลูไม่ไรไหนนะเลยจอร์ซิกเท่าตัวตัวเดียวลูกตัวเลยบาลูเลยส่วนประสูเลยเนาะเลเวนเจอร์สุดเลยจริงจริงซึ่งได้ตีราภูเขาเนี่ยบอกเลยไอ้มาเลยจอร์บาร์พามีเลยสักอันนี้สามีกูจะสาวเด็กพันธุ์เราอันนี้สามีกูจะตีบาร์ได้ไหมเอาละสาบีโนเบิลไพรส์อะไรเดียวไปจอร์โนเบิลไพรส์ไอ้เจ้าตัวน่าเล่นเฉยเล่นจริงจริงเลยอันนี้สามีกูเลยขอเลยตัวมีอันนี้มีที่เดียวเพียงเดียว เป็นยี่มาเลยเป็นแกรนด์เลยอันนี้อันนี้สมุยสาวดีพันยี่เนี่ยตัวอันนี้สมุยอ่ะบ้านี้เนี่ยตัวก็เลยส่วนยี่มาฟ้าหงส์เดบัลโทสเรสสาวสุบาลุบัตรุกะข้าวหงส์ที่เนี่ยสาวจะต้องตาใจเลยอีกทีมีอยู่จะมันสุดจะได้วินเนชิบอลเลยไอ้ที่เป็นผู้พิการอ่ะมาต้องยองต้องยองตีเนี่ยต้องยองต้องยองตีเนี่ยอุ้ยบ่บ่อันนี้พี่นี่เฉยมาโน้ตอันนี้สมุยอ่ะบ้านี้ส่งตัวเลยตีละทุนนี่ก้าอีสานสันดิบที่ตีรูส่งตัวไอ้ชิมาจะต้องตาบ่จ้
င်းချိန်မှာအားနဲ့ဆုံးပြီးလူတွေတိမ်နေပြီလို့ပြောတာ။အဲ့ဒါသူ Nobel Prize ရတဲ့စာအုပ်ကဘာလို့ဆိုရင် The Old Man and the Sea ဆိုတဲ့မြန်မာလူကတန်ငါတယ်နဲ့အပင်လေပြားနဲ့တန်ငါပုံဆိုတော့မောက်စုရှင်ကအားသာပြန်ထားတာ။အဲ့ဒီစာအုပ်နဲ့အားနဲ့ဆုံးပြီးစာပေ Nobel Prize ရသွားတယ်။
Yarip in Mosu Shan, other Pianaja, Sabi Bimansu, and Nuda Sabi, Nasurong Yawara. And then Pilipianet, Tenau Bori. Amaratu or Crypto saw our eyes, hiding young Yazo, your Jonathan Bojara. Achima, but let Jonas or Annie do Yawara. Da Boja, Pajasam, what a Tonika is a sandy to the D. Did not, Anasamu Papure, Shilamu, Anasamu, Anasamu with Papura Shilamu. อินิชิเมเจอร์มาตรอมยอมรับว่าไอ้สาวนี่พลาดอ่ะอันนี้ไอ้สาวนี่พลาดนี่เนี่ยจรเรามายุ่งจริงๆปู่ๆรอมยาฮาลาเราบ่ดาใบแม้พยาธิเนี่ยจรเฉิบอ่ะฮาเลลูยาอันนี้มาพยาธิตู้ทําซวยซวยหมดด้วยขึ้นมาเลยไอ้จรจบาลีลาได้เฉิงเลยส่วนตะเงินจริงนี่เนี่ยกระบอกจังไข่งาออกลีลาได้เฉิงผิดไปบ่จังไข่งาออกลีลาได้ฟังตัวเราแม้ๆคริเนี่ยเนาะกระบอกจังไข่งาผ่านบาลุเนี่ยไอ้มาเปลี่ยนผัดจิจ่อๆตัดไปชื่อ เพราะว่าเราเนี่ยไม่ได้เปรียบเปรียบหรอกคนเราเนี่ยมาเบาสุดเลยจะช่วยผลิตชีวิตมาอาดันดีอาจจะเตะตรงเส้นชีวิตตาชีวิตเราดุลีตาชีวิตเราเหมือนนี้ชีวิตเราความมีฟินเราอาดันดีเนี่ยบางเสียกันเราไปเตะชีวิตตามมีเบาเหมือนนี้อาดันดีเนี่ยบางกูอยากตรงเดียวไปต่อเตะเลยเออเปรียบหรอกพอเตะเลยเตะเลยเตะเลยเนี่ยกว่านี้เฉยเนี่ยเสร็จที่กันเนี่ยเสร็จเลยยาวเลยเพราะว่าจะใช้งานมาอีนอกจะมาตุยนะอีนอกที่เด็กแต่ชาวสังหารนี่ชีวิตเขาป้ามา
king and dwarf, five by two jala. Payane dwarf. Turn up, I'm young to mean it. Not about in all the mopo machine. In all that bow, nipple, go on chosen, not nifty. Just say whether I'll go on chosen. Mother, I don't know, but then my bow on chosen, not yet she got. So just a pine, I don't like your money now.哦，伊那在个，就别让我们没得，等你嘛多晚超生俺也知道，伊那在个嘞多晚超生俺也没多少，不然超生俺也没多少了嘛呀嘞。那等你帮多晚，数帮多晚超生俺也没多，多晚都帮忙忙帮我们知道，啊，叫我们个偏也等一个个，等个今天没，哎呀，等个是啥吧嘞？伊话俺都是阿里米叫，起床你了不要啦呗，现在啦，等一下我路过，哈，干嘛伊啦？俺那叫做，外面说的group嘛喏，俺都不来声，第一讲啥嘛嘞？说，等第一主人领导你呢。等你叫爸爸有了钱，我都下拉出来，把这边都要拉的，我都下拉出来，这边要爸的钱。When this one is gone, then it will come。保罗的爸爸讲，抽都多下耶，得了不了，抽牙几下。那从到那听啊，嘿，我都下拉这边啊，一路在抽爱难做爸一边。那么就是。我们就看一眼进来的看着一双目镜骗你了俺们就找到了斗斗的嘿俺们就把路进来的了我都下我都下来的我差一帮子我也超帅不可我就看你可能把你身边身边来帮子我也在超过比我们都压了十块钱嘛我刚也比我也配比了我都还是漂亮帮来帮子我怕对呀所以听了斗斗的怕的所以我都下拉来没戏来没戏一双我就老看要拉了。哈这些吧叫我把身上嘴拍。这些啥啊 ,BC 唱的啊这老板也好。这边可不好像看妈妈戏也是别的啊。BC 东庄哪呀帮你先骗的啊。我是不如今天没穿身上了。BC 东庄哪呀老个骗你的骗别个 ，BC 套你啊，哪些家嘛？莫稀奇了，你给你那你把路慢的嘞，路就让那个多吃，多吃鸡。那边用的四根针多吃鸡嘛？个包间看俺们嘛些，票嘛这都掉嘛的，一双鸡嘛没包给，怕来路呀？阿路一双鸡嘛带你嘛，老家的阿龙路家店，口头话比咋骗你了？哎呀，那你叫，哎呀，等你今天累了。尤其老牛累了很多，累了你爱起来锻炼锻炼啊！啊，地江山一干是谁偏给不跟罢了，就让波比把钱来塞下来。我是不顶你那嘞，二两在地下都得把西大下来，西大下比较二两，你东西也干了把路得先嘞。二两你帮姑爷都得比较对嘞，家里不容易骗来嘛，来路叫生产人嘞，给人家表嘞，哎，呀，我跟你说好的很。我拉面了，表啦！但你不拉面，我的。哎，你那时候跟他表的单，在边境嘛，喏 ，MCU 没穿呀。俺那叫八路跟说了，等今年八路搞不来我的，多少钱？想不来么多少钱了？我
妈说瓜下文的表达瓜下这个一轮上表达瓜下比瓜或者瓜的表达那我还是有点讲不到这是什么样的是吧这是什么样的是我拼马的话留个不马我的那我来年就是阿拉没有用来的这点就阿拉就是那么老老学生要麻烦你把学就是我那把扎卡拉跟这个我困住他了这都嘛东西老多太急了，这都会就让他们帮我们问了哦。他们这都来没摘，把我们摘损，这都是摘的。哎，明儿我偏不叫我们拉家了，多少？哈哈哈哈哈！当然，这都东南这都比就让他们帮我们腰老几匹长，不美了，知道？不美了，当然，你老多这都叫开胃几年了，把俺们叫开胃几不美了，帮我们。哎，那啊，哎，邓经理。哎，要嘛事的嘛，要么那事咯。给我嘛，英语啥快要嘛事，英语啥低高，下班就嘛就有钱，英语啥低高嘛。哎，罗罗罗，就那阿妈，就那明年没事咯，啊，得到嘞，把嘞，轻松空了不得压了。那个英语啥，历来这里叫做什么叫拉丁呢？发表的是，哦，明年历来你的 Shakespeare literature 啊嘞，啥可能压住啊，啥比例？Shakespeare 啥比说咯？做 Shakespeare 做到嘞，你啥在讲嘞？啥意思啊？有，那就拍几嘞 ？Shakespeare 啥比拍不了地嘛吧？今年哪拍几嘞？没地嘞，这个龙啊，啊龙爹老皮，啊龙爹老嘛，皮得地心嘛，啊地白是啦，雷龙没起，龙龙没接哈，地白没起。哎，阿老看嘞，你啥把路边移了？阿那 Pro 先嘛，就那方面先嘛，不落落网嘞。就那拍大门白舞嘞，就那，就那把是 Merchant of Venice， 那 map back 出来，哦，好久没叫叫我，哦，把嘞，把嘞，英兰英兰熬在讲喏，的 map back 是好久记啊，把嘞，各位啵，总各位，牛逼都要拉比咯，伸手来干嘞，啥人嘛能来干嘞，我说都不用打来个出来，撇得厉害，哈，多少开得哈，多少开得啥，俺嘞，那些嘛，就那把讲的是，没有开哪儿开人嘞 ，Shakespeare 啊，十块的牙齿，啥皮嘞？ไอ้สาปีเนี่ยดูเนี่ยโอ้ล่ะเนี่ยสาวตุ๊กชีเนี่ยไอ้น่ะบอสเองกินเจมส์เวอร์ชันก็ว่าท่องชอบเสร็จติดตัวแล้วไอ้เนี่ยฮะจะต้องจ้าสาพักให้นะอ๋อโน้ตเลยประมาณเราพักได้เดียวเนี่ยจ้วงจริงเนาะจ้าสาพักไปเราฮะกินพิซซ่าพักแล้วพวกพายพายเนี่ยพี่น้องเห็นอาวุธเสียก่อนนะกินพิซซ่าเช่นพักเลยเลยชิคส์เปียร์สาเปียร์พักแล้วปูโรลิลิพี่ละบอกไอ้มาเลยบอกดีจ้าสาอาวุธเสียก่อนสาวเป็นงานยี่โลกมาเราพัดเราดูดูได้ใครบุคลิกนี่ได้ใครบุอะไรเราไม่ติดพี่ฟอร์เจนพายพายพายเนี่ยจะเราตัดเรื่องนี้เลยยาวเลยยาวก็เอางานนี้ไปมาเลยเจ้าตัวนี้จริงอ่ะยุคที่เท่าแก่มันนำมาก้าวเอาไปเราส่งมาไอ้ไอ้ที่มาเจ้าตาดงลูกเนี่ยเอาตัวเจ้าให้ตาอินเนี่ยตัวนี้จริงการบริการอาหารเสียก่อนนะการบริการเสียแก้วมันเดือดตุ้ยเจ้าแค่ตีนะเนี่ยจังเนี่ยป้อมบาดเองจริงนะตามยังไม่เอารูตีบริโภคเลยคืออ๋อเนี่ยการสู้ลายดาวบริก็โอ้ชีพมาไทยนี้เนี่ยก็ยุคเดียร์แลมบิวจ่ายมากกว่าอ่ะคือเราเท่าแก่เรากำกงเงินผมก็เตียนเลยลีกงลีเนี่ยลีไว้มากมากแล้วตุ๊อ๋อเจ้าเอ๋ตุ๊ยนายอยู่ในจูบีน้องเลี้ยวอารมณ์ใส่มาแล้วแต่เนี่ยจะไปผิดเลยจะได้ด่าจบทุกเสียผิดละแต่ตัวเองที่ไหนก็เลยคนละเนี่ยมีคนโดนแล้วทำบุกเข้าไปเนาะเครียดตัวเองที่ไหนก็เลยอีกว่ามันรู้จักสาบแช่งลิขิตอะผมไปเป็นสื่อผู้บริโภคเราจะเอาไปมาจ้างสาบได้แค่เดี๋ยวสุดก่อนจะมาจ้างสาบเพื่อว่าจ้างสาบมันยอมเกิดจะมาได้แค่ตื่นรู้ที่ไหนที่ไหนเนี่ยไอ้หนูจะรู้ที่ไหนจะได้เชื่อเครื่องมือท่านชอบแค่ป่าไปเนี่ยต้องใช้ของพันธุ์ฟาร์มาให้มาจะลองยิงจ้าบาเปียวเลยเสียจ้าจ้าสาง่าที่รอดตัวอีสองเนี่ยตัวเดียวง่าทำลายง่าทำลายตัวง่าจริงๆเป็นไม่เจ้าบ้านฮะจอดีลูกว่าทูเซนซีลาวูเป็นสติตัวฮาเลลูยาไอ้เนี่ยจอเซนซีเซนซีตัวอะไรคะตัวทาวัตเตสเลยยาเล็บตัดเลยก้าวมือตัวเนี่ยปีจ้อนยาเด็กไอ้ห้องไปเป็นสติมาเป็นจอรูแต่จริงๆเราดูขึ้นดอกเบี้ยโอ้จนเราลีลาเนี่ยคนยังลงไอ้ชิมมาไปขึ้นดอกเบี้ยอาลงได้ขนาดแต่ฉันมาบ่งดีกว่าพี่ว่าคนลีลาเนี่ยอาลงอ่ะเราจะไม่รู้ว่าตอนเดินมาบ่งเนาะ
Lepas tu rumah tiga asin lah siari tu sering mili mili, mili lagi macam apa? Dapat dekat tau cari ni cuma tuir lah. Tapi juga ramah tuir lah. Kalau tuir ni ini ber, lu pilih lah. Eh macam orang, orang yang pilih doai boleh. Tuh dia jemput orang tengah ni kena orang yang pilih doai. Jangan bawa yang pilih doai. Eh macam jual palu cari solusi. Biba hati lah, jangan mui pilih lagi tu lu pilih. Mui pilih lagi lah, jangan perlu doai. Nampak ni dia mau. Eh lu jadi juga ramah. Oh, time lah hari borang ni. แต่ละมาเช่าเช่าไปเปียแล้วเราเจ้าละละเลยเช่าเช่าไปเปียเส้นเจ้าไม่ใช่หรอกแต่เงี้ยวันปีฮะพี่มีอะไรไม่ใช่เลยเดี๋ยวสุดหรอกเราที่ว่าของที่พี่เปียตั้งเทียบปีมาบ่อ่ะวันเดียวนี่ละเราตัวนี้เลยเดี๋ยวเงี้ยสุดบ้านเป็นร้านนี่ตัวตัวจ้าถ้าไม่ตัวไม่เลยตัวจ้าวันนี้จะมาสอยตัวมาเจ้าไงไปบินวันจะชีดูเดี๋ยวบ้านเราสอยตัวอะไรสิกล้าทำไม่ใช่หรอกเปียตัวเอาสุดบ้านเป็นร้านนี่พี่รอหน้าไปเซลล์แต่มาได้เราว่าเจ้าเรา
Pandari, Kunamatai. Pisa, Sangavia machine, lunch out in the end of that. Or Jotere, Toma, Pandari, and not that the Pandai on Nivaro Sea, or Yanked Lupit, or English Adiga, and Machita. Alone, a piano way. The idea of Yaning are like retirement, a mamma of the Nigeria, oh, John got a lot of chocolate, their borders are all a chocolate. Or other people are true, Kaka said people to Ta on Harale. Alone, they draw. Look at that, take care. The thing in India, one more cream, the engine, one more minute, or come on, and how many play yala. Yala, you know, ma, the thing of Jana Patida. She said in the middle of the world, she said to my way along. She said to separate my way arms. She said this every one, she said, Mr. Molatin, it's a glass, Jana Patta. All of Patta is just a papa rule deal. Actually, my job, but I hope I'm in the deal. These are teaching to drop your error. Do not let him up or puppy dog. Hallelujah. Do not take up, and I said, leave me, but I can be missing. นาเซลีเข้าได้มณีรอพับไปแล้วอธิจาเมียวยอธิจาเมียวจ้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 ว
တက်ကလေးစာပေါ့လေဒါပေမဲ့ကျွန်တော်တောင်ဆောင်မှာဝင်ပြင်မယ်ကျွန်တော်ဟိုဘာဖို့လဲတကယ်ဟိုစိုးပါတယ်ဆိုတော့တော်ရီပို့လိုက်တာပဲလဲဆိုရင်ဒေသနေကိုပို့လိုက်တယ်ဒါပေမဲ့ပုံမှန်ကတော့တောင်ဆောင်မှာလက်မပြန်ထုံးဟိုဒေသနေမှာသွားပြီးတော့ကျွန်တော်လက်ဖြစ်တင်ပေါ့လေနောက် ENL မှာချက် ESC လည်းသွားရသေး English Language Center ဘာအဲ့မှာဘာလို့ဆိုလို့ရှိရင်ဟိုသူငယ်တန်းလေးကစာအင်္ဂလိပ်စာသင်ဖို့တည်းကျွန်တော်က research လုပ်ရတာပါဆိုကျွန်တော် linguistics အဓိကနဲ့အောင်လာဘာသာဗီလာဒီနဲ့အောင်လာဆိုတော့အဲ့ textbook တွေလို့ဖို့အတွက်ပေါ့အဲ့ဒါနဲ့ကျွန်တော်အဲ့ကျွန်တော်မှာကျင်းလင်းနေတဲ့တနေ့ကျတော့ချမ်းသာဖားရင်းနဲ့84မေလာတော့မှာစိတ်မညီမှာသုံးစော်ခံရအဲ့မှာကျောင်းဆရာလုပ်နေတော့မယ်ဥရောဆောင်တော့လို့အဲ့ချိန်မှာတော့ကျွန်တော်တို့မြန်မာနိုင်ငံမှာဟောဆရာလေးနဲ့အကူကြီးဖြစ်တဲ့ဆရာဟောင်းအတင်းတော်စတဲ့အချိန်မှာအဲ့တုန်းကတို့ပါကြတာပေါ့လေဟောဒီခါလေးဆရာခိုင်းရင်ကျွန်တော်ချဲမင်းလို့ပြေးလိုက်ကျွန်တော်ကဆရာဟောင်းရဲ့တော့မှတ်မှတ်ရပဲတွေ့ပဲတင်းဆရာရဆရာဟောင်းတက်ညွန်ရဲ့နောက်တော့ဆရာဟောင်းမြင်ရပေါ့လေဟောကျွန်တော်ကလူငယ်ကောင်းဆောင်ပေါ့တော့မှာပါကြတာတော့လာရင်းနဲ့အမှုတော်ဆောင်မှုနဲ့စီစဉ်လို့ဆိုခံရတယ်။အဲ့ဒီမှာလည်းကျွန်တော်မှုတော်ဆောင်မှုလည်းသိတယ်သိရောအဖွဲ့စည်းတွေမြောင်းလားစွာဆွဲတာဆွဲရဆိုတော့သိရမလားဟာငါဒီဘက်ကငါတို့ငယ်ဟုတ်ကျွန်တော်လင်ဂွစ်စိတ်ကပြီးထားတော့ဘာသာပြန်တဲ့လူတွေကျွန်တော်ဘာသာပြန်စီချင်တာဟဲ့ငါတရားဟောဖို့ခေါ်တာဘာသာပြန်ဖို့မဟုတ်ဘူး။ဘာသာပြန်စိုးတဲ့မှာရင်းနဲ့ရင်းကြားတော့ပလောင်တို့နောက်ပြီးဆလုံတို့အဲ့လူတွေကမနေ့မရှိကျဆောင်မရှိသေးဘူးစပိုကန်လန်ဂွေ့ချ်ပဲရှိတယ်ဘရစ်တန်မရှိသေးဘူးအဲ့ကျွန်တော်ဘာသာပြန်ခိုင်းတာဟဲ့ငါဘာသာပြန်မို့မင်းတို့ပြန်ထားရှိတယ်ငါပြန်ကြည့်ပြီးလို့ရတယ်ဘယ်လိုပြောတာမကျွန်တော်မိတ်ဆွေတယောက်ဆိုဆရာဗီတာကြောက်ပွင့် तू ကအောင်လားအင်ဂျင်နီယာအောင်လားကွာလို့တော့ပလောင်စာပဲလို့ထဲမင်းရောင်းမြန်ဖြစ်မင်းမှမလို့ငါလို့ရတာဆိုတော့မင်းကလင်ဂွစ်စတစ်ကအောင်တော့ဘာသာဗီဒအောင်မင်းဘာသာမပြန်ဘူးမင်းဘာသာဗီဒဆိုတာစကားတခုဘယ်လိုလေ့လာလဲပေါ့လေအဲ့လိုနဲ့ကျွန်တော်သိလာအဲ့ဒါကျွန်တော်ဖျောင်းပြင်စိတ်ဆောင်လို့ဆိုခံတော့မေ John July Augustလေးလာတာကကြောင်ဖိုက်နေอยู่ในเฉยมาแต่ปั๊บมาเลี้ยงซุติเฉยโหยน่ะเฉยอำนาจซุนี่พยายามกินอ่ะสิทธิ์สมซออู้ก็สังโคไข่เนี่ยไอ้มันจะมาซินซาเสียเอ้อู้ก็สังบ่รู้แม่นดีมะแล้วบ่ดิจนอู้ก็สังบ่ด้วยฐานะหมู่ยังซะเปล่าจีเลยจนถั่วต่อมั้ยเจ้าอ่ะถั่วต่อมั้ยจนดาแม้เซมเซอร์ที่เซมมาไม่ถั่วต่อมั้ย
ကျွန်တော်ကျမ်းစာပေါ်မှာမားတယ်လို့တိုက်ဖြစ်တဲ့ຢာတွေအားလုံးဟိုဒီကဒီနေ့တသိခံကြံပြန်အိမ်ပြန်ရောက်လို့ဘယ်ဟုတ်များဟုတ်လားဆိုရင်မယုံနဲ့တော့ကျွန်တော်ဖြီးပြီးတော့ပြန်ယုံစီခြင်းတယ်ကျွန်တော်ကျွန်တော်ပြောတဲ့ပြဿနာကဟာတော့လည်း25ပြီးတော့ခုနကျမ်းစာထားတဲ့အတိုင်းငါထောင်လာတဲ့သူငါတင်မဲ့ပဲလို့ဖြစ်ချင်မှာပုံကြီးပါလိမ့်မယ်။ကျွန်တော်တို့ကကြည်မာတဲ့ဆိတ်ချောင်းဖ